जय श्री राम राम सीतारा तारा जय श्री राम जय श्री राम जय श्री राम जय श्री राम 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 सीतारा प्रभु तो चेमिला तो हे प्रभु जीवन जन्म तुम्हारी गुणों मनो गुणी गुणी ए दासों जीवन चले जाओ प्रभु तुम्हारी गुणों मनो गुणी गुणी ए दासों जीवन चले जाओ इस स्थान रे तुम भरी नमक को करीबी गायन बस बस जय श्री राम हे प्रभु तुम्हारी गुणों में हे कोटि जा राधा कांति रामा तुम्हारी किराती गाए ये सारा संसार सारी जाति प्राणी भावो नामदारी दारा तुम्हारी किराती गाए ये सारा संसार जय श्री राम जय श्री राम ना ना मुझे कौन भावुचे आज तो होचे बृहस्पतिवार मोर मां को निकट कुछ बार था ना बहुत विलंब हेलानी नकरी विलंब छुटी जी माता को निकट जय श्री राम राम सीताराम जाऊँगी एठारे करिबी विश्राम देखिबी केतेबेले मोर पुत्र मो निकटକୁ ଆସିବ ଏବଂ ତା ଇଚ୍ଛା तुम्हें मो हाथ धरी चली आस मो मन कौची आउ अल्प बाट पर अंजनार पथ मिल
ତାଙ୍କୁ ପଚାରିଲେ ସେ ନିଶ୍ଚୟ ମାତା ଅଣ୍ଡନାଙ୍କ ପରିଚୟ ଦେଇପାରିବେ। ଚାଲ ତାଙ୍କ ନିକଟକୁ ଯିବା। କହିପାରିବ ମା କେଉଁ ସ୍ଥାନରେ ଅଛନ୍ତି ମାତା ଅଞ୍ଜନା? ତୁମେ ଆମକୁ କହିପାରିବ? ଆଲୋ ମା, ତାଙ୍କ ନିକଟରେ ତୁମର କାମ କ'ଣ ଅଛି? ନ କହିଲେ ଜାଣିବି କିପରି? ଅଛି ମା, ତାଙ୍କ ନିକଟରେ ଆମର ଅନେକ କାମ ଅଛି। କହିବା ପାଇଁ ତ ତାଙ୍କ ନିକଟକୁ ଛୁଟି ଆସିଛୁ। କୁହ ମା, କେଉଁ ସ୍ଥାନରେ ଅଛନ୍ତି ମାତା ଅଞ୍ଜନା? ଆମକୁ କହିଦିଅନ୍ତୁ। ଆଲୋ ମା, ମୁଁ ହେଉଛି ସେଇ ଅଞ୍ଜନା। ଆଲୋ ମା, ତୁମେ ହେଉଛ ମାତା ଅଞ୍ଜନା? ଆଲୋ ମା, ମା! ଆମେ ଦୁଇ ଜଣ ଜଳ କ୍ରୀଡ଼ା କରୁଥିଲୁ ଗଙ୍ଗା ନଦୀରେ। ଇଏ ତ ଭଲ କଥା। ତାପରେ ହେଲା କ'ଣ? ଜଳ ଛିଟା ପଡ଼ିଲାରୁ ସେ ବିଶ୍ୱାମିତ୍ରଙ୍କ ଦେହରେ ଆମେ ଦୁଇ ଜଣ ଯାଉଥିଲୁ ଏଇ ଗଙ୍ଗା ନଦୀକୁ ନେଇ ପ୍ରାଣ ବିସର୍ଜନ କରିବା ପାଇଁ।
କହିଲେ ଅସ୍କବନେ ଅଛନ୍ତି ମାତା ଅଞ୍ଜନା ତାଙ୍କରି ନିକଟରେ ଶରଣ ପଶିବ ସେ ତୁମକୁ ନିଶ୍ଚୟ ରକ୍ଷା କରିବେ। ପୁଅ ମା କେତେ ଆଶା ନେଇ ତୁମ ନିକଟକୁ ଛୁଟି ଆସିଛୁ। ତୁମେ କ'ଣ ଆମକୁ ଏ ବିପଦରୁ ରକ୍ଷା କରିପାରିବନି ମା? ଆମକୁ ଏ ବିପଦରୁ ରକ୍ଷା କର ମା, ଆମକୁ ଏ ବିପଦରୁ ରକ୍ଷା। ଆଲୋ ମା, ତମେ ଦୁଇ ଜଣ ଯେତେବେଳେ ତୁମର ଦୁଃଖ ପ୍ରକାଶ କରିଛ ମୁଁ ନିଶ୍ଚୟ ତୁମକୁ ରକ୍ଷା କରିବି। ଆଚ୍ଛା ମା, ଗୋଟିଏ କଥା ପଚାରିବି ଲୋ ବାଇଲେଣି, ତୁ କହିଦେବୁ ତ? କହିପାରିବୁ ତ? ଆଲୋ ମା, କହିଲି ଦେଖି।